ኦ አንትሙ ምእመናነ ደልዎ፣ ኦ አንትሙ ምእመናነ ደልዎ፣ ጽልመታተ ዓይኖሙ ዳታን ወአቤሮን ይሰስሉ። ኦ አንትሙ ምእመናነ ደልዎ፣ ጽልመታተ ዓይኖሙ ዳታን ወአቤሮን ይሰስሉ። ሥዕለ ስቅልት ኢዮር ለምድረ ባግኤ በሥዕሉ ፀሐይ ሕንጻ ዚአክሙ ታበርህ ለኵሉ። አታበራም? ፀሐይ ሕንጻ ዚአክሙ ታበርህ ለኵሉ። ትእዛዚሁ ለወልድ ዘወረደ እምላዕሉ። ሊባኖስሂ ወልደ ቅድስት ለፍጡራነ ኵሉ አሕባሉ ፍቅረ ወሰላመ ገብረ በመስቀሉ። ፍቅረ ወሰላመ ገብረ በመስቀሉ። መጋቤ ሐዲስ ገብርኤል በብስራተ ሐዲስ ቃሉ ለምድረ ደልዎ ድንግለ ሙሴ ድኅረ አብሰራ በብስራተ ቃሉ ብላ ነው ጨርስ። ለዘመጻእኩ ኀቤከ ሊባኖስ አቡየ፣ ለዘኀቤከ አስመኩ፣ ሊባኖስ አቡየ ለዘኀቤከ አስመኩ መስቀለ ትራፈ ዚአከ አስእመኒ እስኩ። መስቀለ ትራፈ ዚአከ አስእመኒ እስኩ። ስብሐት ለእግዚአብሔር። ሞቀኒ። አምላኪየ፣ አምላኪየ፣ እገይስ ኀቤከ። አምላኪየ፣ አምላኪየ፣ እገይስ ኀቤከ። ጽጌ ሃይማኖት ጸገየት በአብዝኆ ብዙኅ ለብዎ ዘበቈለት ማእከለ አሥዋክ ማርያም ደልዎ። ዘበቈለት ማእከለ አሥዋክ ማርያም ደልዎ። ጽጌ ሃይማኖት ጽጌ ተዋሕዶ ሠረጸ ጸገየት በአብዝኆ ብዙኅ ለብዎ ዘበቈለት ማእከለ አሥዋክ ማርያም ደልዎ። ኣይኮነ ድዩ? እገይስ ኀቤከ፣ አምላኪየ፣ አምላኪየ፣ እገይስ ኀቤከ። አንቲ እም ሀገረ ራያ ዘሙሴ፣ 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 ለኪ እምነ ኵሉ ይደሉ ውዳሴ፣ እስመ ተፈጠርኪ ጽድቀ በአርአያ ራያ ሥላሴ። እስኪ በላ። እስመ ተፈጠርኪ ጽድቀ በአርአያ ራያ ሥላሴ፣ እስመ ተፈጠርኪ ዘልፈ ጽድቀ በአርአያ ራያ ሥላሴ። ሀገረ ደልዎ፣ አንቲ እም መካነ ደልዎ ዘሙሴ፣ ለኪ እምነ ኵሉ ይደሉ ውዳሴ፣ እስመ ተፈጠርኪ ጽድቀ በአርአያ ራያ ሥላሴ። እስመ ተፈጠርኪ ጽድቀ በአርአያ ራያ ሥላሴ። ማሕሌተ ዕዝራ ሱቱኤል ማርያም ተሐሥየት እምነ ባግዐ ስብሐት። ማርያም ተሐሥየት እምነ ባግዐ ስብሐት፣ እስመ ፍሬ ስብሐት ሠረጸ እምነ ማርያም ማሕሌት፣ እስመ ፍሬ ስብሐት ሠረጸ እምነ ማርያም ማሕሌት። እስመ ኀደራ ገሃደ በቃለ ዜማ ገብርኤል ኃይለ መለኮት እኩት። እስመ ኀደራ ገሃደ በቃለ ዜማ ገብርኤል ኃይለ መለኮት እኩት። እግዚአብሔር ነግሠ ስብሐቲሁ ለብሰ፣ ለብሰ እግዚአብሔር። ሊቃውንተ ሐዋርያት እለ ንጹሐነ ኮኑ ከመ ሊባኖስ ዘቆመ፣ እለ ንጹሐነ ኮኑ ከመ ሊባኖስ ዘቆመ። ሖሩ ለመካነ ደልዎ ይኅድጉ ሰላመ፣ ሖሩ ለመካነ ደልዎ ለመካነ ራያ ይኅድጉ ሰላመ። ማርያም ቅድስት፣ ማርያም ቅድስት አመ ተወክፈቶሙ ቅድመ በአቅርቦ መና ኅብስት ዘአብርሃም ጥዕመ አመ ጸብአ እንተ ዮም ዓለመ። እስኪ በለው፣ አመ ጸብአ እንተ ዮም ዓለመ። ወይነ ተብህለ ወተሰምየ መፍትው ትትሐነጽ ቤተ ክርስቲያን እምነ ደልዎ ቅድስት በዘሰበካ ውሳኔ በዘምእመናን ውሳኔ። እስመ ነዝኀ እመካነ ደልዎ ደመ ታዎስ ቅኔ፣ እስመ ነዝኀ እመካነ ደልዎ ደመ ታዎስ ቅኔ፣ ዑራኤል ስቡሕ ዘበዕንቈ ባሕርይ ምጣኔ። አይደለም እንዴ? እስመ ነዝኀ እመካነ ደልዎ ደመ ታዎስ ቅኔ፣ ዑራኤል ስቡሕ ዘበዕንቈ ባሕርይ ምጣኔ፣ ወቃለ ሞገስ አሐተኔ፣ ወድምፀ ሞገስ አሐተኔ። ወፍሬ ስብሐት ዘኮነ ጊዜ ኵርኳኔ፣ ወምስጢሩ ይሰድድ ምናኔ። እስኪ በለው፣ ወምስጢሩ ይሰድድ ምናኔ። ሊቃውንተ ብዙኅ ትዕግሥት፣ ኦ አንትሙ ሊቃውንተ ብዙኅ ትዕግሥት፣ ኢየኀልቅ ምንተ ዘቤተ ክርስቲያን ሀብት። ኢየኀልቅ ምንተ ዘቤተ ክርስቲያን ሀብት። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። እግዚኦ ወተበቀል በቀልየ። ፍታሕ ሊተ እግዚኦ ወተበቀል በቀልየ። ኦ አንትሙ ሊቃውንቲሃ ለራያ፣ ኦ አንትሙ ሊቃውንተ ብዙኅ ኬንያ፣ እንቋዕ እግዚአብሔር ያምጽእክሙ እግዚአብሔር ለቅድስት ራያ። አይደለም። ይላኒ ወድጓ ስርናየ እስመ ወሀበኪ ፈጣሪኪ በአፈ ሊቃውንት መሶብ ዘበበኅብሩ ተሰፍየ፣ ዘበበኅብሩ ተሰፍየ። ኢረከብኩሂ አመ ወፃእኩ ወአመ ወረድኩ ነየ። ኢረከብኩሂ አመ ወረድኩ ወአመ ወፃእኩ ነየ። ሰማየ ላዕላየ ወምድረ ታሕታየ። ሰማየ ላዕላየ ወምድረ ታሕታየ ዘይትማሰላ ለዛቲ ቤተ ክርስቲያን እምየ አምጣነ ትትዌከፍ በሰላም ዘሞተ ወዘጥዕየ። ለቤተ ክርስቲያን ባዕልት እንተ ኢኃጣእኪ ዘይትበላዕ እክለ ስብሐተ ሊቃውንት ኅሩየ፣ ዘይትበላዕ እክለ ስብሐተ ሊቃውንት ኅሩየ። ተሴሰዪ ዮም፣ ተሴሰዪ ዮም፣ ተሴሰዪ ዮም እንበለ ገቢር እከየ አቋቋመ ኅብስተ ሜላኒ፣ አቋቋመ ኅብስተ ሜላኒ ወድጓ ስርናያት። ደናግለ እለ ኮና፣ ደናግለ እለ ኮና፣ እለ ኮና ደናግለ ለዓለም ወለዓለመ ዓለም፣ ለዓለም ወለዓለመ ዓለም፣ ለዓለም ወለዓለመ ዓለም። ፍታሕ ሊተ እግዚኦ ተበቀል በቀልየ። ፍታሕ ወአላማጣ አዕርክታ እለ ኮና ደናግለ። እለ ኮና ደናግለ ኮረም ወአላማጣ፣ ኮረም ወማይጨው ወአላማጣ አዕርክታ እለ ኮና ደናግለ። እለ ኮና ደናግለ ለጻዕዳ ሜዳ መርዓት አመ ተመርዐዋ። መርዓዊ ክኩፍቶ ተርቢኖስ ዓርከ መሆኒ ዘብዕለ በሥርዓተ ሕንጻ ተክሊል ዘካህነ ጨርጨር አልዓለ ለብሳ ልብሰ ተዋሕዶ አሐደ አምሳለ ኮረም ወማይጨው ወአላማጣ አዕርክታ እለ ኮና ደናግለ። እለ ኮና የለም። ባዕልት ለጻዕዳ ሜዳ መርዓት አመ ተመርዐዋ። ለጻዕዳ ሜዳ መርዓት አመ ተመርዐዋ። መርዓዊ ክኩፍቶ ተርቢኖስ ዓርከ መሆኒ ዘብዕለ በሥርዓተ ሕንጻ ተክሊል ዘካህነ ጨርጨር አልዓለ ለብሳ ልብሰ ተዋሕዶ አሐደ አምሳለ። በፈረስ ጸዓዳ አምጣነ ሰማዕት ጊዮርጊስ ኵለሄ ይረድእ ለዘፈድፈደ ሙዕዳ። አምጣነ ሰማዕት ጊዮርጊስ ኵለሄ ይረድእ ለዘፈድፈደ ሙፍዳ። ሰማዕትሂ ጊዮርጊስ ለቤተ ክርስቲያን ውሉዳ፣ ለቤተ ክርስቲያን ውሉዳ ምስለ ሊባኖስ ዓርከ ያሬድ እንበለ ዕረፍት የዐውዳ። ምስለ ሊባኖስ ዓርከ ያሬድ እንበለ ዕረፍት የዐውዳ። ምስለ ሊባኖስ ዓርከ ያሬድ እንበለ ዕረፍት የዐውዳ ለቤተ ክርስቲያን ቅድስት ዘኢየኀልቅ ዐጸዳ መናፍቅ ጸላኢሃ በእሳት ኢያንድዳ። ዘአምላከ ሙሴ ኮከበ ልዳ ወፋርስ ወፀሐየ ፋርስ ወልዳ በከመ ረድአ መቅድመ ለቢሩታዊት ሳይዳ መጽአ ከመ ይርድአነ በፈረስ ጸዓዳ። ሊቃውንተ ትግራይ ዘበውዳሴ ወለመሠረታ ሰላም፣ ወለመሠረታ ሰላም ዘህዳሴ ኢያንሀላ ዘመሬት ድምሳሴ ነው። እምቅሩብ ወእምርሑቅ ወእምነ ቈላ ወሊባኖስ ወእምነ ዘመድ ወባዕድ ፍጥረታተ ዝንቱ መሬት ኢተረክበ ዘይትማሰላሁ ለድንግል ለራያ መርዓት ነው። ኢተረክበ ዘይትማሰላሁ ለራያ መርዓት እንዘ ለሊሃ ትትፈጠር እስመ ኵለንታሃ ኅሪት። ወናሁ ይደሉ ለሊቃውንት አድባረ መሆኒ ወዛቲ ክኩፍተ አንስት ዘአቅረባ ጸዓዳ ኅብስተ ጸዓዳ ሊቅ ጸዓዳ እንጌራ ሊቃውንት ይግባእ። ፍታሕ ሊተ እግዚኦ ተበቀል በቀል። ኲናት ይድሕሽ ሐዋርያ። ይትባረክ እግዚአብሔር አምላከ ሊቃነ ጳጳሳቲነ አምላከ ሊቃውንተ ትግራይ። አምላከ ሊቃውንተ ትግራይ በዕንቍ ዜማ ያሬድ፣ በዕንቍ ዜማ ያሬድ ወበአቋቋም ዕንቈ ሰንፔር፣ ወበአቋቋም ዕንቈ ሰንፔር ወበዝማሬ መረግድ ወኢያሰጲድ ቅዳሴ ዘግዕዝ ወዘአርአራይ ወዘእዝል ሥላሴ። መወድሰ ማየ ተዋሕዶ ዘወረደ ኦፍላ ለመድኃኒተ ከርሥ ስተዪ ወኢትብልዒ። ምስጢራቲሂ አንስት እለ ተለዓላ ማየ ኦፍላ መድኃኒት ይቤላ። አመ ወርኃ ክረምት ወሐጋይ ሊቃውንተ ትግራይ አምዓላቱ። አመ ወርኃ ትግራይ ወሐጋይ፣ አመ ወርኃ ክረምት ወሐጋይ ዘኢጸግቡ እክለ ሐዋርያተ ላዕል ወታሕት ተባሀሉ አመ ፈድፈዶሙ ዘረኀብ ሞት እምነ ረኀብ ይኄይስ ፀሐየ ራያ ኲናት አትብሎም ድየ። እምነ ረኀብ ይኄይስ ፀሐየ ራያ ምን ኲናት። እስመ በረኀብ ወቍር ዘኵሉ ዕለት ዘመከራ ይትረሳዕ ጸሎት ማለት ይገባል። አንቲ ምድረ ራያ ጽምእተ አፍአ ወውስጥ ወመንበርኪ በቈላ፣ ወመንበርኪ በቈላ ስተዪ ማየ ተዋሕዶ ዘወፅአ እምኦፍላ ትብሎም ድየ። አንቲ ምድረ ራያ፣ አንቲ ምድረ ራያ ጽምእተ አፍአ ወውስጥ ወመንበርኪ በቈላ ስተዪ ማየ ተዋሕዶ ዘወረደ ኦፍላ።